Siap. Sial dan bahasa. Sial dan bahasa. Sial lah. Sial dan bahasa. Sial dan bahasa di ular. Sial dan bahasa di masjid. Okey. Oh, mau bulu. Ya, mau bulu. Ini dia. Cuma apa? Cuma dalam wang ni. Dalam, oh. Sial dan bahasa di lah. Oh. จาบาดกว่าอืมกูบ่ได้ตีดอกอืมตระวาดิแจ้มมาแจ้มมาจาบาดิชีเย็นน่ะสีดออนันตสัจจาวะอนันตตระวาอยู่เตยันคะเตยยิญญาบาดิชีดิ โดดาคะเตยยิญญาบาดิเสยคะเตยยิญญาบาดิณโลงเสวันดีจันญาบาดิอ๋อดิผีรู้มาชิงแล้วบ่รู้ผิดเลยบ่ดีอ้าเป็ดเลยจ้ะตาลูกตะบี้สะไทแม่แม่กูยောက်ละจ้ะเอาเสียแม่ไปที่ไปเรียนเสียตะบี้รู้มั้ยเสียแล้วมันเนาะอ๋อเนาะ เนี่ยโหลกูเจ้าก็บ่กูอีเย็นโน้อ่ะเมนออนไลน์อาณามาเต็งกินนูอ่ะดิชื่อโรงพยาตอกไปหมดบ่ดิสอบอุบลงเนี่ยไอ้ไก่เนี่ยอาเสียเว้ยอ๋อวันตอกมาดิพยาวันตอกมาดิอะกูเนี่ยไอ้ล่ะส่วนอะกูเมนออนไลน์เต่ท้าเนี่ยพยาชื่อมาเสียดีไซต์พวกนี้ตั้วชื่อไปเต็มเลยไอ้ดีไซต์พวกตั้วชื่อนูตั้วจะดีกว่าตู้หล่องเลยสุบิ้วงาพันเข้าพวกนี้ตั้วละงาเจ้าบักก็อาไปดาတော့หมดเลยเสียทําไมไอ้ล่ะท้าๆไล่อึนพี่มา เบบีดูมามาลาเน่ลูกตาทาตะลูเว้ยเสียอ๋อเอาไปเอาแกเข้ามาไอ้ตัวสกาแล้วก้าวเนี่ยแกงาตาเนี่ยงาตะมี้เว้ยเดมิ้วเนี่ยลาจ้ะมาอะลามิ้วอ่ะป่ะอ๋อเนจีตัวหมูนี่เสียยังงงอ่ะบลุยังงงอ่ะยังงงโหดิมาน่ะเนจีตัวหมูอ่ะหมูเสียโหยังงงอ่ะตั้งแต่คุณน่ะมิ้วเนี่ยสิดิไอ้แค่มามาอะลาเนี่ยดูเนี่ยแหมมิ้วตะมิ้วออกมาดูเนาะอ๋อหมูตะแกยังงงอ่ะป่ะ ဘယ်လိုဖြစ်လို့မအားလာလို့ရန်ကုန်မဟုတ်တော့ဘူးကျွန်တော်စစ်သင်ဆိုင်ရှိလို့လေဟိုမအားလာမျိုးလို့ခေါ်တာမဟုတ်ပါဘူးဗျာအေးဘယ်လိုဖြစ်လို့အဲပြောရမယ်ဆိုရင်ဟိုကျွန်တော်စိုင်းတရားပါစိုင်းတရားနဲ့မအားလာတာဘာဆိုင်လို့လဲဟာစိုင်းတာပေါ့ဗျာဘယ်လိုဖြစ်လို့ဟာစင်နာကြီးလေးဆရာအာနာမသိငင်နေရဒီအာနာသိပြီးဒီအထိပေလိုက်တဲ့ဝင်တန်းနေတောက်တောက်လေးဟုတ်လားအောက်လက်ငယ်သားစစ်သားတွေပ
เสียขณะขณะอภัสซีขันเลยนี่เสียอ๋อซีไว้ลงงานชิเนี่ยเออซีไว้ลงงานชิเนี่ยอภัสขันเลยนี่เราต้องตะเทนี่เลยไม่เปียวอูเสียอ๋อตู้เองขณะโหตะเหมียววนๆไต่มาสุนี่จังหวะนี้วนซ้นมาสุนี่ไม่เปียวอูเสียเอตะเหมียเอตะเหมียฮะปีตูลูตู้ดิตะยอกมาไม่เปียวเว้ยเนี่ยเสียเอเสียติดาไม่ติดอูโหโหโบจุหมองเอคิกะตองจี้หมู่นากะเนี่ยเลยโบจุหมองเอก้องซ่าได้เฉิ่งน้องอ่ะเอตายาဆိုပြီးတော့နာမည်ပေးလိုက်တယ်။อ๋อဘောင်เอตายาတွေဆိုတဲ့သဘောလေးဆရာ။ဟုတ်ဟုတ်ဟုတ်ဆရာ။အဲ့တိုင်းပါပဲဆရာ။အခုလည်းဟိုအောက်လက်ငယ်သားတွေပြည်သူလူထုတွေမီယုံနေတောက်ဒုက္ခတွေရောက်နေတဲ့အချိန်မှာအဲမင်းအွန်လိုင်းတယောက်ပဲသူ့မိသားစုနဲ့ตายာနေတဲ့အတွက်လှိုင်းตายာပါဆရာ။อ๋อလှိုင်းตายာမာလာမျိုးဆိုတော့ဟုတ်ကဲ့ဟုတ်ကဲ့။ตายီကပြန်ပြောနေတယ်ရောက်တာဟုတ်ကဲ့ဟုတ်ကဲ့ตายตายอ่ะบาปีดูเนี่ยไม่ตายอ่ะบาเซนลงนี่เดี๋ยวจี้เนี่ยเสียเอ้ปีดูเนี่ยไม่รู้ลูกเปียวနိုင်มาแหละไอ้เนี่ยมาเปียวราซูโลมิ้นออนไลน์ปิซาตุตุเว้ยชื่อเลยอ๋อสิอานาเต็มนี้ดิสิอานาเต็มพี่ดาเนี่ยดิตุตาตะมี้ดิส่วนนี้ดิสัตว์ตัวเองคอมมูนิอ๋อสวายอินคอมมูนิคอมมูนิบัญชีนี่เราขึ้นนี่เอ้ยจูจูละเรามาดิตุอยากจะเอาสิไม่ชะลงซูแล้วไม่เปียวနိုင်กูเลยไม่ตายอ่ะดิบ่เว้ยပြောင်းလိုက်တော့ဒီဘေးကအတက်တော့ကြီးတေကန်ကြီးရိတ်ခိုင်ယူခြင်းလို့စော်လေးပဲဆွဲဆမ်းနေဆွဲဆမ်းနေပါဟုတ်ကဲ့ဆရာလိုက်ဖတ်တယ်ဆရာဆရာနဲ့အဲ့ဗကန်းနဲ့လိုက်ဖတ်ပါဆရာဟုတ်ဆရာလည်းပြောခဲ့တဲ့ဒီလူကောင်ရောက်လို့ဆရာဗျာအင်းတက္ကပုဂ္ဂိုလ်တောင်းကဲကဲအရေးကြီးတာကတားတော့တမီးလို့ဘာကိစ္စလာကြတာစောက်တူပြောဘူးလေဘောဟုတ်ကဲ့ဘာစောက်ပြောနေရှင်လဲဟိုခလီခလီနာမည်ပေးဖို့ပါဆရာခလီနာမည်ပေးဖို့ဟုတ်တမီးလက်ခဏဗျာဟိုဆရာကျွန်တော်မြို့တမီးနော်ကောင်းอ๋อบ่าวก้องน่ะเสียอ๋อลักษณะก้องนี่อ๋อฮู้ๆเสียฮู้ๆฮู้ก้องน้อมมาก้องน้อมอ๋อๆก้องนี่ไอ้คลิป
ရပါရဲ့ငါကြီးကငါသားခိုင်းနေရပါဘူးเนาะဟုတ်စီဟာဟုတ်အဲ့ကလေးကဲဟုတ်ပြီနာမည်ပေးမယ်ဆိုတော့ကသူကရက်မွေးနေမွေးလာမွေးရက်ပြောရှင်းလာပိုင်း22ရက်နေ့အင်္ဂါလေးဆရာဘယ်လိုနာမည်မျိုးလို့ကျင်ကြဩပေါ့လေဒီခေတ်နေလေးခိုင်းအောင်ဟိုနာမည်ကိုလေးလေးလုံးနေငါလုံးနေရှင်းရှင်းမကြိုက်တူတူတုတ်တုတ်ပဲဆရာတူတူတူကျွန်တော်မိမအတန်းရှင်းမကြိုက်ရှင်းဟုတ်ရှင်းရမကြိုက်ဘာလို့ဆရာလမ်းမကြည့်အောင်လားလေဩဆရာလမ်းမဆိုမြန်နာမည်နဲ့ဆရာနဲ့ကလည်းဒီလိုပဲလေဆရာလည်းတူတူတုတ်တုတ်အဲဒါပေမဲ့အဲ့လိုဟာဘာစကားတွေပြောနေမဟုတ်လေဟိုနာမည်ပေးတဲ့ညမှာလေးလုံးငါးလုံးဟိုခေတ်ကလူမျိုးဟဲ့လားဟိုကအဲ့လေးရှိအာနောင်းတော့ဆရာအာနောင်းဟုတ်ဆရာဟိုဖိတ်စာတွေပါရိုက်ခဲ့တဲ့အခါကျရင်နာမည်ရှိလို့ဆရာဟုတ်ဟိုနေကတားနာမည်ကတားတိုင်းနာမည်ကခလေးကတော့တားကြီးဟုတ်ဟုတ်ဆရာဟုတ်ဆရာဟိုတူးကျော်ပါဆရာတူးကျော်ဟုတ်ပြီတူးကျော်အဲမကြငယ်မူးပြောဆရာပါနော်ဟုတ်ဟုတ်ဆရာမျော်တယ်ဆရာမနက်တိုင်းပဲဆရာဟုတ်ဟိုနေကသောင်းဝတီပါသောင်းဝတီကဲဒီလင်မယားနှစ်ယောက်ငွေးမှာတော့ဒီကလေးကကောင်းပြီပေါ့ဗျာတိုးကြွားအကျိုးညွန်မယ်သောင်းပြီဆိုတော့ဒါကောင်းပြီဟုတ်တူတူတုတ်တုတ်ဆိုတော့ကဲဒီလိုတော့ပြောပါလေဆင်းနော်တူတူတုတ်တုတ်နော်အဲ့ဆိုတော့အကြီးကောင်ကြီးကိုစံတူစံတူစံတူအငယ်ကောင်လေးကိုစီတူဘာလို့လဲဆိုတော့သောင်းဒီနာမည်စာလုံးယူထားတယ်တူးကြုံနေမယ်တူးပါထားတယ်ဟုတ်ဆိုဖေးနေမယ်နောက်ပါထားတာเนาะဟုတ်ဟုတ်အဲစောင်းဦးဒီဆိုတော့ဘယ်လိုအဓိပ္ပာယ်မျိုးနေမလဲဒီခေတ်ကာလမှာပြရတာဘယ်လိုဖြစ်လို့အဲ့လိုဆန်တူးစီတူးဖြစ်တာလဲဆရာဟောတော်တော်များများခက်နေကြီးနေဆိုဟုတ်တယ်လေခက်နေခက်နေညောင်းလေးကခက်နေညောင်းပြရတယ်ဆရာဆရာရှင်းကြမလားဒါကဒီလိုလေဒီဆန်တူးစီတူးဆိုတာဘာလို့ပြရလဲဆိုတော့ဟုတ်ဆိုအဲတို့ဒီတမတာကြီးဦးသိန်းစိန်လက်ထက်မှာဟုတ်အဲ့တော့ဒီတိုင်းရင်းသားတွေငញ្ញိုင်းဆွေးနေကြတယ်ငញ្ញိုင်းရေးဆွေးနေကြတယ်ငញ្ញိုင်းလက်မတွေထိုးကြတယ်အဲ့ဒီချိန်မှာကျတော့ခင်းနဲ့ထင်အောင်လို့ဆိုပြီးအဲ့ဒီချိန်မှာမိုးရဲ့ကလေးတွေကိုဒီငញ្ញန်းမီလို့ငញ្ញန်းအောင်လို့အောင်ငញ្ញန်းလို့အဲ့တော့ပြေးကြတယ်လေဩဟုတ်ဆရာဟုတ်တယ်မလားခင်းနဲ့အညီခင်းနဲ့အညီဟုတ်ဆရာအဲ့တို့ဒီဦးသိန်းစိန်ပြီးတော့ဒီအမေစုခင်းမှာကျတော့ဟုတ်အဲ့တို့ဒီမိုကရေစီလွတ်လပ်ရပြီဒီမိုကရေစီအစ်စ်မဲ့ရပြီဆိုတော့ဒီတိုင်းကြီးလွတ်လပ်သွားပြီဆိုပြီးတော့အဲ့မှာလွတ်လပ်ခဲ့တူဟာဒီမိုကရေစီရပါလို့ဒီမိုသွေးတို့ပေးကြတယ်လေဟုတ်ဟုတ်ဟုတ်ဘူးလားဟုတ်ဟုတ်အခုဒီမင်းအွန်လိုင်းဒီစာဥထပြီးအာနာသိမ့်တဲ့အချိန်မှာကျတော့တို့ပြည်သူတွေကစံလေစီတိုးဝင်နေရပြီလေဟုတ်ဆရာဒီလိုဟာရင်တွေ့တယ်မလားဟုတ်ဟုတ်တခါတော့ရင်တော့မရှိခဲ့ဘူးလေဟုတ်ဒီမင်းအွန်လိုင်းအာနာယူမှာဖြစ်တာလေဟုတ်ဟုတ်တယ်စံလေစီတိုးဝင်နေရတဲ့အချိန်မှာဆိုတော့အဲ့တော့စံတိုးစီတိုးမလောက်လားခက်နေလေလိုက်တယ်ဟောရှေးတာနဲ့အော်ရရှေးတာရဲ့ငါသားပြောတော့တူတူတူကြတယ်မဟုတ်ဆရာတခါလေအော်တော့ရှေးတယ်ဟောရှေးရှေးအော်သွားလို့ပါဟာအခင်းနဲ့လိုက်တာအရန်ကြိုက်တယ်အရန်ကြိုက်တယ်အတူဖို့ဆိုလေကြိုက်ပါဟောနာမည်လေးတော့ပါအကြီးကောင်းနာမည်ကစံတူအငယ်ကောင်ကစီတူပြန်ပြောပါဦးစံတူစီတူနာလောင်ကြည့်တဲ့ငါတော့အာနာရှင်ကိုဒုမထုတ်ခိဆက်ကြီးမြတ်ဆုံးသောပြည်သူအတွန်းI'm gonna make you mine.